ཡ་ཚང་མ་ལ་ཏེ་ནེ་ང་དགེ་སློང་བློ་བཟང་བསྟན་འཛིན། ཏེ་ནེ་ཉེ་ཞ་ཏེ་ཀ་ཡང་སྐྱར་ཕེབས་པ་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དེ་རིང་ཏེ་ནེ་ང་ཏེ་ནེ་ད་དེ་ཡང་ངའི་ཞུ་བ་ཙོགས་ལ་ཏེ་ནེ་ད་ཕྲེང་བའི་སྐོར་ལ་ཏེ་ནེ་ངས་ཡང་ཞུ་ཅེས་ཉུང་ངུན་ཅིག་ལུས་ཏེ་ཡོད། ཏེ་ཨིན་པ་སོང་ཙང་ཏེ་ནེ་དེ་རིང་ང་ཏེ་ད་ཉུང་ངུན་ཅིག་ཡང་ཞུ་ཅེས་ཤིག་ཏེ་བོ་ངས་ཞུ་ཨིན། ཏེ་ནེ་ཚང་མས་ཏེ་ནེ་སྔན་ལ་ཏེ་ནེ་ད་ཏེ་བོ་ཨེ་ནེ་ཕྲེང་བའི་སྐོར་པོ་ཉེ་ཞ་མཇལ་ཏེ་མེད་ན་ཏེ་ནེ་ངས་ཌིས་ཀྲིབ་ཤན་བརྒྱུད་དེ་འོག་ལ་ཏེ་ནེ་ངས་ལིང་པོ་བོར་ཨིན། ཏེ་བརྒྱུད་དེ་ཉེ་ཞ་གཟིགས་ག་མཛད། ཏེ་ནེ་ཉེ་ཞ་གཟིགས་ཡོད་ན་ཏེ་ནེ་ཏེ་ཡང་ཏན་ཏན་ཙེ་ཅིག་ཉེ་ཞ་ཧ་གོ་ཅེས་ཨིན་བསམ་ན་ཧ་ལ་ལེ། ཏེ་ཏེ་ཨིན་པ་སང་ཏེ་ནེ་ཚང་མས་ཏེ་ནེ་མཇུག་ཚུགས་པ་ལྟ་མཛད། ཡ་ཇུ་ལེ། ད་དུས་ཚོད་པོ་ཏེ་ནེ་མང་པོ་ཞིག་འགོར་ལ་མ་བཏང་པ་ཏེ་ནེ་ཙམ་ཞིག་ཏེ་ནེ་ངས་མགྱོགས་པ་ཅིག་ཞུ་ན་ཏེ་ནེ་ད་ཉེ་ཞ་ལ་ཏེ་ནེ་ཧ་གོ་ཅེས་དང་ཅི་ནང་ཏེ་ནེ་ཕན་ཐོགས་ཆེན་མོ་ཡོད་རང་བསམ་ན། ཏེ་ནེ་ད་ངས་མདང་སྤྱི་བཏང་གི་ངས་ད་མང་ཆེ་ངས་ཞུ་ཚར་ཏེ་ད་ངས་ཕྲེང་བའི་དོན་དག་དང་ཏེ་ནེ་ཅི་ཚང་མ་ཧ་ལ་ལེ། ད་ངས་ཡང་ཉུང་ངུན་རིག་ད་ཅིག་ཞུ་དགོས་ཤེས་ཤིག་ཁ་ཅིག་ལུས་ཏེ་སོང་སོང་ཧ་ལ་ལེ། ཏེ་ཨིན་པ་སང་ངས་ཞུ་ན་བསམ་ཧ་ལ་ལེ། ད་གོ་མ་ཏེ་ནེ་ངས་ང་ཏང་ཏེ་ནེ་ངས་14འི་སྐོར་ལ་ཏེ་ནེ་ཞུ་ན་ཏེ་ནེ་གོ་མ་ང་ཏང་ད་ལ་ད་ང་ཏང་ད་ཕྲེང་བ་ཏེ་ད་བར་བར་རེ་ཡ། ཏེ་ནེ་ཡང་ཅིག་རྡོ་རྗེ་ཡོད་ཁན་དྲིལ་བུ་ཡོད་ཁན་རེ་ཙོགས་རེ་ཏེ་ནེ་འདུག། ད་ར་14ཟེར་རེ་ཅིག་བཏང་ནོག་པ། ད་དེ་བོ་ལ་ཅི་མཚོན་ན་ནོག་ཧ་ལ་ལེ། ད་དེ་བོ་ཅི་ཨིན་ནོག། ཏེ་ནེ་དང་ཏེ་ནེ་དྲི་བ་ཞིག་སལ་འདུག། ཏེ་ནེ་ཕྲེང་བ་ཙམ་བར་ལ་ཏེ་ནེ་14ཅིག་བོར་དགོས་ས་ནོག་ཏེ་ཙོགས། ཏེ་ནེ་ངས་དེ་བོ་ཏེ་ནེ་ངས་ད་ང་རང་དགོན་པའི་ཏེ་ནེ་རྒན་ལ་ཞུས་པིན། ཏེ་ནེ་རྒན་ད་ཏེ་སྐོར་ཚང་མ་ལ་རྒན་འགྲོགས་ཤེས་ཏེ་ནེ་མང་པོ་ད་རྒན་ལ་ཏེ་ནེ་མཁྱེན་པ་ཡོད། ད་རྒན་ནི་མཁྱེན་ན་ནོག་ཧ་ལ་ལེ། རྒན་ནི་ཙོགས་སྐོར་ལ་མང་པོ་ཞིག། ཏེ་ནེ་པ་སང་ཏེ་ངས་རྒན་ལ་ཞུས་ཏེ་ཏེ་ནེ་རྒན་གྱིས་ཏེ་ནེ་སྤྱི་བཏང་ངི་ཕྲེང་བ་ཙམ་ཙམ་བར་ལ་14བོར་མ་བོར་ཟེར་ཅེས་ལ་ཏེ་ལ་དམིགས་བསལ་གྱི་ཁྱད་པར་ཞིག་མེད་ཀྱག་གསུངས་འདུག་སོང་ལེ། ཅང་དམིགས་བསལ་གྱི་ཁྱད་པར་ཞིག་མེད་ཀྱག། སྤྱི་བཏང་14པོ་ཏེ་ནེ་བོར་ཅེས་པོ་དགོས་པ་རྒྱུ་མཚན་གཙོ་བོ་ཅི་ཨིན་ནོག་ཟེར་ན། ཏེ་ནེ་ང་ཏང་ཕྲེང་སྐོར་ཏེ་ནེ་འདུག་ཅིག་བཏང་ཚར་ཏེ་ན་ད་ང་ཏང་མ་ཎི་ཙོགས་ཤིག་ཕྲེང་སྐོར་15 20ཏེ་ནེ་འདོན་དགོས་ཤེས་ཡོད་ན། ཏེ་ནེ་ང་ཏང་འདུག་པ་མ་ཎི་ཕྲེང་སྐོར་ཅིག་བཏང་ཟེར་ན་ཏེ་ནེ་14ན་ཏེ་ནེ་འདུག་པ་སེ་ཨི་ཙོགས་ཡང་ཕྲེང་ངེ་ཙོགས་ཤིག་མི་ཡོང་མ་ད་ཙེ་ཅིག་དྲག་པོ་རིགས་ཙོགས་ཤིག་འདུག་པ་ཙེ་ཅིག་ཐེན་ནེ་ཁོ་རང་བོར་དགོས་ཤིག། འོ་ཏེ་ཙོགས་ལ་ད་ཕྲེང་ངེ་གྲངས་འདུག་པ་རིག་ཅེས་དང་ཏེ་ཙོགས་མ་ནེ་ཏེ་ནེ་དམིགས་བསལ་གྱི་ད་ཁོ་ལ་དགོས་པ་རྒྱུ་མཚན་དང་དོན་དག་ཆེན་མོ་ཡོད་པའི་ཐོག་ནེ་བོར་ཅེས་ཙོགས་ཤིག་མེན་ནོག་གསུངས་སོང་། ཏེ་ནང་ནེ་ཁོང་ལ་དམིགས་བསལ་གྱི་14ཟེར་ནོག་ད་10། མུལ་10ཟེར་ན་ད་གྲངས་10མི་ཟེར་ད། 10ཟེར་ན་གྲངས་10། ཤད་ཟེར་ན་ད་འདུག་པ་བཤད་པ་ཟེར་ནོག། ད་ང་ཏང་ད་འོ་ཏེ་ནང་ཁུལ་ལ་ཕལ་ཆེར་10ཙོགས་ཤིག་ཡོད་མེད་ད་ཡོད། ད་འོ་ཏེ་ཙོགས་ཤིག་ཅིག་ཡོད་ཅིག་འདུག་སོང་ནེ། འོ་ཏེ་ཙོགས་ཤིག་ཟེར་འདུག་རྒན་གྱི་ད་དོན་དག་པོ། འོ་ཏེ་མ་ནེ་ད་ཅིག་ཕྲེང་བ་ཅིག་ནང་ཁུལ་ལ་14ངེས་པར་དུ་གཉིས་བཏང་དགོས་ཤེས་ཡོད། གཅིག་མ་ནེ་བཏང་ཆོག་མེད་ཟེར་ཅེས་ཙོགས་དང་ཏེ་ནེ་ངས་ཕྲེང་བ་ནང་ཁུལ་ལ་14ཟེར་ཁན་པོ་ངེས་པར་དུ་ཚང་དགོས་ཤེས་ཀྱི་དང་མ་ཚང་ན་ཡང་མ་འགྲིག་པ་དང་ཏེ་ཅིག་ད་དགེ་སྦྱོར་བསགས་ཙ་ན་ཏེ་ནེ་ཡང་ཅིག་རྒྱལ་ལ་འགྲུབ་པ་མེན་ནོག་ཟེར་ཅེས་ཏེ་ཙོགས་སི་ཅང་སྤེ་ར་རྒན་ནེ་ཅང་མ་ཞུས། ཏེ་ན་ཙོགས་ལ་མདང་ངས་ཞུ་བ་ཙོགས་ལ་ཅི་དང་འདི་ཕྲེང་བའི་སྐོར་པོ་ཐོན་མི་སམ་བྷོ་ཊ་ཟེར་ཁན་ནི་ཏེ་ནེ་ད་ཅིག་དཔེ་ཆ་ཙོགས་ཤིག་ཡོད་ཅེས་ཏེ་སོང་ནེ་ཏེ་ནང་ཁུལ་ལ་ཏེ་ནེ་དམིགས་བསལ་གྱི་14ཏེ་ཙོགས་སྐོར་ལ་ཏེ་ནེ་དམིགས་བསལ་གྱི་ཨི་ཙོགས་ཤིག་ཅང་ཞུས་ཏེ་མི་འདུག་སོང་ནེ། འོ་ཏེ་ཨིན་ནོག་ད་14ཟེར་ཁན་པོ་སོང་ང་ལེ། ཏེ་ཙོགས་ཤིག་ཨིན་ཙུག་སོང་ང་ལེ། ཅང་ཏེ་ལ་ཏེ་ནེ་འདི་མེད་ཀྱག་སོང་འདུག། ཡང་ཞུ་ཁན་ཡོད་འགྲོ། ཡང་ཅིག་གཞན་མ་མཁས་པ་རེ་ཏེ་ནེ་14ཅིག་དགོས་ས་ནོག། ཏེ་ནེ་ད་ཉེ་ཞ་གལ་ཏེ་ཞུ་ཁན་ཡོད་ན་ཏེ་ནེ་ཁོང་ལ་དྲི་ཡ་མཛད་ཧ་ལ་ལེ། ཏེ་ནེ་ཅི་ཡང་དགོས་ས་ནོག། ཏེ་ནེ་14མེད་ན་ཅི་ཡང་ཏེ་ནེ་གནོད་ཅི་ལ་འགྲིག་ག་མེན་ནོག། ཏེ་ནེ་ཅི་དང་གནོད་པ་དང་སྐྱོན་ཡོད་ཀྱག་ག། ཏེ་ནེ་ཉེས་པ་ཏེ་ཙོགས་བསགས་ནོག་ཡང་ན་ཅི་ཡོད་ཀྱག་ཟེར་ད་ཉེ་ཞ་ཞུས་སང་ཧ་ལ་ལེ། ནེ་མ་ནེ་ཅི་དང་ངི་དེ་ལ་ཁྱད་པར་མེད་གསུངས་འདུག་སོང་ནེ། དེ་ནས་ཡང་གཅིག་ཅི་ཞུ་ཅེས་ཟེར་ན་དེ་ནས་ང་དང་ཕྲེང་བ་དེ་ནས་ད་ང་དང་འདོན་ཙ་ན་ཡང་ང་དང་ལག་པ་གཡས་པ་དང་གཡོན་མ་ནས་འདོན་ཆོག་མ་ཆོག་ཟེར་མཁན་དེ་ནས་ཡང་མང་པོ་ཅིག་ཡོང་ང་ནོག་ཧ་ལ་ལེ། ང་དང་ཁ་ཅིག་ཡང་ཕྲེང་བ་དེ་ནས་གཡོན་མ་ན་འདོན་དགོས་ས་ནོག་གཡས་པ་ན་འདོན་ཆོག་མི་ནོག་ཟེར་མཁན་དེ་ཙོགས་ཡང་ཡོད་ཡོད་ཅ་འདུག་སོང་ལེ། སྤྱིར་བཏང་གི་ཕྲེང་བ་དྲང་སོ་དེ་ནས་གཡོན་མ་ནས་ཡིན་ནོག་གསུངས་འདུག་སོང་ལེ། ཕྲེང་བ་དང་སྤྱིར་བཏང་གི་ད་ཕྲེང་བ་དྲང་སོ་བོ་ལག་མ་གཡོན་མ་ནས། ཡིན་ནའང་གཡས་པ་ནས་ཕྲེང་བ་འདུག་ཕྲེང་བ་བགྲངས་ན་དེ་ནས་ང་དང་ད་ཅིག་ཉེས་པ་བསགས་ཅེས་དང་དེ་ནས་ད་ཅིག་ལས་དབང་ལ་འཇུག་ཏུ་འཇུག་པའི་ལས་དབང་ལ་བརྩོན་པའི་ཆེད་དུ་ང་དང་ད་ཅིག་སྔགས་བགྲངས་ཙ་ན་ཡང་ཆོས་སྐྱོང་སྲུང་མ་དང་ཁོང་རྣམ་པའི་མཁའ་འགྲོ་དང་དེ་ཚང་མས་ད་ཅིག་ང་དང་ལ་བྱིན་རླབས་འཇུག་ཙ་ན་དེ་ཚོ་ལ་ཁྱད་པར་ཅང་མེད་ཀྱག་གསུངས་འདུག་ཇི་ལྟར་ལག་པ་གཡོན་མ་ནས་བགྲང་དགོས་ཤེས་དགོས་པ་གཙོ་ང་དང་ལག་པ་གཡོན་མའོ་སྙིང་གི་སྙིང་དང་ཉེ་རེ་ཡོད་པ་སང་ལག་པ་གཡོན་མ་ནས་བགྲང་དགོས་ས་ནོག་ཟེར་དེ་ཚོ་ཞུ་ཞུ་འདུག་ཟེར་འདུག་ཡིན་ནའང་དེ་ལ་ཡི་ཙམ་དགོས་པ་རྒྱུ་མཚན་གཅིག་ཅང་མི་འདུག་ཨ་ནི་ཕྲེང་བའོ་གཙོ་སྙིང་གའི་དཀྱིལ་ལ། དཀྱིལ་ལ་འདི་ཀ་ད་ང་དང་གཙོ་བོ་ང་དང་སེམས་ཟེར་དགོས་སོང་ན་ད་ང་དང་གཙོ་བོ་ཨི་ཀ་ཡོད་ཟེར་ཏེ་ནོག་པ་ང་དང་ཧ་ལ་ལེ། ད་ང་དང་དེ་མ་སང་དེ་ནས་སྙིང་གཉིས་ཀ་ཡོད་ཟེར་ར་མ་ནོག་པ་དེ་ན་འདི་གཉིས་ཀ་ག་ཡོད་ཆ་ནང་སྙིང་གི་ཀ་མདུན་ལ་སླེབས་པ་ནོག་པ་ལེ། ཡིན་ནའང་ཅི་ད་འོ་དེ་ལ་ཅང་ཨེ་ནས་ལག་པ། ག་ན་ཕུལ་ཆོག་ག་ན་དེ་ནས་ཕྲེང་ང་བགྲང་ཆོག་མི་ཆོག་ཟེར་མཁན་ནི་དེ་ནས་དེ་ལ་ཅང་ཉེས་དམིགས་དང་དེ་ཚོ་ཅང་མེད་ཀྱག་གསུངས་འདུག་དེ་ནས་ང་དང་དེ་ནས་ཕྲེང་ང་ད་ང་དང་མ་ཎི་དང་ཅི་འདོན་ཙ་ན་དེ་ནས་ང་དང་ད་ངས་ང་ཞུས་པའི་ནང་ལ་ཉེ་ཆར་དེ་ནས། མཐེ་བོ་དེ་ནི་ང་དང་ལྕགས་ཁུག་ཟེར་ར་ནོག་པ་ད་ང་དང་ཅི་ཟེར་ནོག་ད་ང་དང་དེ་ཀུ་ཀུ་རི་ཡོད་མི་འདུག་ད་ཅི་དང་ཀུ་སེ་ཁྱེར་ཆ་ཙོགས་ཀུ་ཀུ་རི་ད་ལྕགས་ཐུག་པ་ཁ་ཆ་ཙོགས་དང་ཅི་ན་འོ་དེ་ཙོགས་ཤིག་ལ་དེ་ནི་ངོས་འཛིན་བཅོ་དགོས་ཟེར་ནོག་དེ་ནི་འདུག་པ་ཀུ་སེ་ད་ཕྲེང་ང་འདོན་ཙ་ན་དེ་ནི་འདུག་པ་ཀུ་སེ་ཁྱོང་ཙ་ན་ད་ང་དང་ཅིག་དཔེར་ན་ང་དང་སྤྱན་རས་གཟིགས་ཀྱི་ད་མ་ཎི་པདྨེ་ཧཱུྃ་འདོན་ན་ད་ང་དང་འཕགས་པ་སྤྱན་རས་གཟིགས་ཀྱི་དེ་ནས་སྐུ་གསུང་ཐུགས་ཀྱི་དེ་ནས་ད་ཅིག་བྱིན་རླབས་དང་དེ་ཚང་མ་ང་དང་ཁོང་ག་ནས་འདུག་པ་བཟུང་ད་འདུག་པ་བཀུག་ཟེར་ན་དེ་ནས་ང་དང་ང་དེའི་རྒྱུད་ལ་ཐིམ་མཁན་ཚོ་བསམ་པ་བཏང་སེ་འདུག་བགྲང་དགོས་ས་ནོག་ཧ་ལ་ལེ། འོ་དེ་ཚོ་ཡིན་ནོག་དེ་ནས་བགྲང་ཙ་ན་ང་དང་ལག་པ་གཉིས་ཀ་ཐབས་དང་ཤེས་རབ་མཚོན་དགོས་ས་ནོག་ཟེར། ཐབས་དང་ཤེས་རབ་ཐབས། དེ་ནས་བྱང་ཆུབ་སེམས་དང་ཤེས་རབ་སྟོང་པ་ཉིད་བསམ་དགོས་ས་ནོག་དེ་ནས་ལག་པ་གཉིས་ཐབས་དང་ཤེས་རབ་ཀྱི་ངོར་བསམ། དེ་ནས་ལག་པ་ལ་དེ་ནས་འདུག་པ་ཕྲེང་བ་ཁུར་རེ་ན་དེ་ནས་ཨོཾ་མ་ཎི་པདྨེ་ཧཱུྃ་བགྲང་སོང་ལེ། དེ་ནས་མགོ་མ་མ་ཎི་བགྲང་ཙ་ན་ད་ཅིག་འཕགས་པ་སྤྱན་རས་གཟིགས་རང་གི་ཡིད་ལ་ཐིམ་སོང་ལེ། ཡིད་ལ་ཐིམ་ཟེར་ན་རང་དང་འཕགས་པ་སྤྱན་རས་གཟིགས་ངོ་བོ་དབྱེར་མེད་དུ་གྱུར། རང་གི་གཟུགས་པོ་དེ་འཕགས་པ་སྤྱན་རས་གཟིགས་ཀྱི་གཟུགས་པོ་སྐུ་གཟུགས་ཀྱི་ངོ་ལ་གྱུར་ཡོད་བསམ་སེ། དེ་ནས་མ་ཎི་འདོན་དགོས་ས་ནོག་གསུངས་འདུག་དེ་ནས་ང་དང་མ་ཎི་འདོན་ཙ་ན་ད་སྤྱིར་བཏང་གི་ཕྲེང་མ་ཎི་ད་ཅི་འདོན་ཙ་ན་ང་དང་དང་དཔེར་ན་ངས་འཕགས་པ་སྤྱན་རས་གཟིགས་ད་འཕགས་པ་སྤྱན་རས་གཟིགས་མེན་མ་དག་ས་ང་དང་འདི་ཙོགས་ཤིག་ཞུ་ན། འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཅིག་རང་གི་ཡིད་ལ་བསྒོམས་ཏེ་མ་ཎི་ཞིག་བགྲངས་ཡོད་ན་སོང་ང་ལེ། དེ་ནས་འཕགས་པ་སྤྱན་རས་གཟིགས་ཀྱི་དབུ་ཙམ་ཞིག་ཡོད་ཀྱག་དེ་ནས་དེ་དབུ་ཚང་མས་སོང་ང་ལེ། དབུ་ཚང་མས་ལ་ཞལ་རེ་རེ་ཡོད་དེ་ནོག་ཧ་ལ་ལེ། དབུ་ཚང་མ་ལ་ཞལ་རེ་རེ་ཡོད་དེ་ནོག་དེ་ནས་ཞལ་རེ་རེ་ནས་དེ་ནས་ཨོཾ་མ་ཎི་པདྨེ་ཧཱུྃ་འདོན་ནོག་བསམ་པ་ཅིག་དེ་ནས་འཕགས་པ་སྤྱན་རས་གཟིགས་ཀྱི་ཞལ་ཚང་མ་ནས་མ་ཎི་ཧཱུྃ་འདོན་པ་མ་ཟད། དེ་ནས་འཕགས་པ་སྤྱན་རས་གཟིགས་འཁོར་ཙམ་ཞིག་དེ་འཁོར་ཚང་མ་སང་མ་ཎི་བགྲངས་ཡོད་བསམ་པས་དེ་ཙོགས་ཤིག་བློ་བསམ་པའི་ངོར་སྐྱེས་ཟེར་ན་དེ་ནས་ང་དང་མ་ཎི་དེ་ཚོ་བགྲངས་ན་མགྱོགས་ཤེས་དེ་ནས་བྱིན་རླབས་འཇུག་ཅེས་དང་དེ་ཚོ་ལ་མགྱོགས་ཤེས་ཕན་ཐོགས་ཆེན་པོ་རྒྱག་གསུངས་འདུག་དེ་ནས་ང་དང་སྤྱིར་བཏང་ངས་ང་དང་ཕྲེང་ང་ལ་རབ་གནས་བཅོ་བྱ་དང་རབ་གནས་བཅོ་ཆོག་རབ་གནས་བཅོ་དགོས་ས་ནོག་དགོས་ས་མེད་ནོག་ཟེར་བྱ་དང་ད་དེ་ཚོ་སྤེ་ར་ཡང་མང་པོ་ཅིག་ཡོང་ནོག་ཧ་ལ་ལེ། ཨེ་ནས་སྤྱིར་བཏང་གི་ང་རང་ཚོ་ཞིག་ན་ཨི་ཕྲེང་ང་ལ་ དམིགས་བསལ་གྱི་ད་རབ་གནས་དེ་ཚོ་ཅང་མ་ཞུས་པིན་ཧ་ལ་ལེ། གཙོ་བོ་ནི་ད་རབ་གནས་མ་ཞུས་པིན་ཟེར་ན་ད་དེ་གཙོ་བོ་ད་རྒྱལ་བ་རིན་པོ་ཆེ་རྩ་ནས་བྱིན་རླབས་བཟུང་མཁན་ཅིག་ཡིན། ད་དེ་ཡང་དེ་ནས་ད་ཅིག་ང་ཡ་སྟོད་དེ་ནས་རྡ་རམ་ས་ལ་ལ་དེ་ནས་ཅི་ཟེར་ནོ་ད་ཁོང་ང་དགེ་སློང་གི་སྡོམ་པ་ཞུ་བ་སྐྱོད་ཙ་ན་དེ་ནས་ཁོང་ལ་དེ་ནས་ང་འདུག་ཕྲེང་ངེ་ག་དེ་ནས་བྱིན་རླབས་ཅིག་ཕབ་སྟེ་ཁྱོང་རོགས་བྱེད་ཟེར་རེ་འདུག་ཞུས་པིན། དེ་ནས་ཁོང་གིས་ད་འོ་དེ་གཙོ་ཆོས་ཟེར་ད་ཕལ་ཆེར་ཅིག་འདི་ལ་རྒྱལ་བ་རིན་པོ་ཆེ་རབ་གནས་མཛད་དེ་ཡོད་ཆ་འདུག་ཕལ་ཆེར་ད་ང་གསལ་པོ་ཧ་མ་གོ། ན་སྟིང་ན་ང་རང་ད་རྒྱལ་བ་རིན་པོ་ཆེ་ང་རང་དགེ་སློང་སྒྲུབ་ཙ་ན་དེ་ནས་ང་རང་ད་ཅིག་བྱིན་རླབས་ཞུ་ཆ་དང་དེ་ནས་ད་དེ་དེ་ནས་ད་རང་རང་ཡི་ད་ཅིག་ཕྲེང་ང་འོ་དེ་ནས་པར་ད་བྱིན་རླབས་ཆེན་མོ་ཡོད་བསམ་ཅིག་ད་རང་རང་བསམ་བྱ་མེད་ན་ད་ཅི་ན། འོ་དེ་གཙོ་ཆེ་མ་ནས་ཅི་ད་ཡང་ཕྲེང་ང་ན་རབ་གནས་བཅོ་ན་ད་རྒྱལ་རྒྱལ་ལ་ཡོང་ནོ་རྒྱལ་ལ་ཡིན་ནོ་ཟེར་འདུག་ཧ་ལ་ལས་ཅི་ད། ད་ང་ད་ཡང་ཕྲེང་ང་རབ་གནས་བཅོ་ཕྲེང་ང་བཅོ་ཡི་རབ་གནས་བཅོ་བཅོ་དགོས་སོ་ན་མེད་སོ་བཅོ་དགོས་སོ་ན་དགོས་ས་མེད་ནོ་བསམ་སྲིད་པ་ནོ་ག་ཅི་ད་བཅོ་ན་རྒྱལ་ཤོས་ཡིན་ནོ་ཟེར། དེ་མ་ཟད་སྤྱིར་བཏང་དེ་ནི་ང་དང་ཕྲེང་ང་ལ་བྱིན་རླབས་བཅོ་ཅི་ལོ་རབ་གནས་བཏང་བཟོ་ཁོ་རང་ཅིག་ཡོད་དེ་བྱས་ཏེ་ཡང་སོ་སོའི་སོང་བ་ལས། དཔེར་ན་དེ་རིང་ངས་རྗེ་བཙུན་འཇམ་པའི་དབྱངས་ཀྱི་སྔགས་ཅིག་བསགས་བྱ་ཡིན་ན་ཨ་ར་པ་ཙ་ན་ཅིག་བསགས་བྱ་ཡིན་ན་དེ་ནི་གོ་མ་རྗེ་བཙུན་འཇམ་པའི་དབྱངས་ཀྱི་ངོ་ད་ཅིག་དེའི་ངོ་ནས་དེ་ནས་ཅིག་ཕྲེང་ང་ལ་རབ་གནས་བཅོ་བྱ་དང་། དེ་ནས་ཕྲེང་ང་ལ་འདུག་རབ་གནས་བཅོས་ཏེ་དེ་ནས་དེ་རྗེ་བཙུན་འཇམ་པའི་དབྱངས་ཀྱིས་ད་དེ་བཅོས་རབ་གནས་བཅོས་ཏེ་ཁོ་རང་རབ་གནས་བཅོ་བྱ་ཟེར་དཔེ་ཆ་དེ་ཚོ་ཡོད་ཆ་འདུག་སོང་བ་ལས། དེ་ནས་འདུག་རབ་གནས་བཅོས་ཟེར་ན་དེ་ནས་རབ་གནས་བཅོས་ཚར་རྟིང་མོ་ན་དེ་ནས་ཐ་མ་དེ་ནས་རང་གི་ཨེ་ནས་འདིའི་ཕྲེང་ང་རིལ་བུ་རེ་རེ་རྗེ་བཙུན་མགོན་པོ་འཇམ་པའི་དབྱངས་ཀྱི་དབུ་ངོར་བསམ་པ་བཏང་དགོས་ཟེར་ནོ། དབུ་ངོར། དེ་ནས་ཏུ་བ་སྙིང་གའི་མདུན་ལ་བོར་རེ། དེ་ནས་ད་ཅིག་བགྲངས་ཙ་ན། ད་མགོན་པོ་འཇམ་པའི་དབྱངས་ཀྱི་སྐུ་གཟུགས་ད་ངོ་འཇམ་པའི་དབྱངས་དང་རང་ཉིད་ངོ་བོ་དབྱེར་མེད་དུ་གྱུར། དབྱེར་མེད་དུ་གྱུར་བ་མ་ཟད་རྗེ་བཙུན་འཇམ་པའི་དབྱངས་ཡིན་སང་། དེ་ནས་ཨ་ར་པ་ཙ་ན་བསགས་ཡོད་པའི་བསམ་པ་ཁུར་ཆ་དང་དེ་ནས་རྗེ་བཙུན་འཇམ་པའི་དབྱངས་ཀྱི་འཁོར། ཙམ་ཞིག་བཞུགས་སོ། དེ་ཚང་མའི་སང་དེ་ནས་ཨ་ར་པ་ཙ་ན་བསགས་ཡོད་པའི་བསམ་པ་དེ་ཙོགས་བསམ་པ་ཞིག་ཁུར་ཏེ་དེ་ནས་ཨ་ར་པ་ཙ་ན་བསགས་བྱ། ད་དེ་ན་ཙོགས་ལ་རྗེ་བཙུན་སྒྲོལ་མའི་གི་གཟུངས་སྔགས་བསགས་བྱ། དེ་ནས་ད་ཅི་བསགས་བྱ་ན་ད་འཇིགས་བྱེད་ན་དཔལ་ལྡན་ལྷ་མོ་ཡིན་འགྲོ། དེ་ནས་ད་ཅི་བསགས་བྱ་ན་ད་ཁོ་རང་ལ་ད་ཅིག་རབ་གནས་བཅོ་བཟོ་བཅོ་བཟོ་དེ་ཙོགས་ཤིག་ཡོད་ཅིག་འདུག་སོང་བ་ནས་ད་འོ་དེ་ཙོགས་ཤིག་ཡེ་གེ་ནོ། འོ་དེ་ནོ་ད་གཙོ་བོ་ད་ངས་ཡང་དེ་རིང་མང་པོ་ཞུ་ཅེས་ཤིག་ཅང་མེད་སོང་ང་ལས་དེ་ན་ཡིན། དེ་ནས་ད་བཅུ་བཤད་པོ་དེ་ནས་ཕྲེང་ང་ད་ཅིག་མ་ཎི་འདོན་བཟོ་དང་དེའོ། དེ་ནས་ཅི་ད་བཅུ་བཤད་ང་རང་ཨི་ཙམ་ཞིག་ང་རང་ཧ་མི་གོ་ཅི་ཟེར་ན། ང་ཞ་དགོན་པ་ཅིག་ན་འདུག་མཁན་ཅིག་ཡིན་པ་སང་དེ་ནས་ང་ཞ་ཨི་བོ་ཕྲེང་ང་ཚང་མ། ད་མི་འདྲ་མི་འདྲ་ཕྲེང་ང་ཀ་ལར་ད་ཚོན་མདོག་ཟེར་དགོས་ས་ན་དེ་མི་འདྲ་མི་འདྲ། དེ་ནས་ཕྲེང་ངའི་ཀ་ལར་དེ་ནས་མི་འདྲ་མི་འདྲ་དེ་ཙོགས་བཏགས་ཆོག་མི་ནོག་དེ་ཙོགས་ཁུར་ཆོག་མི་ནོག་སོང་བ་ལས། དེ་ཙོགས་ཁུར་ན་དེ་ནས་རྒྱན་ཆའི་ངོར་འགྱུར་ཆ་ནོག་ད་ང་ཅག་ཕྲེང་ང་ད་ང་ད་ཡི་ག་གསེར་རི་དེ་ནས་ཡི་ག་དངུལ་དང་བྱུ་རུ་རིགས་བཏགས་སྟོན་ན་ཡང་ང་ད། མཇིང་པར་ཡང་བཏགས་ཏེ་ཡང་ཅིག་བྱུ་རུ་དང་དེ་ཙོགས་ཡོད་བསམ་པ་བསམ་པ་ཅིག་ཡོང་ན་དེ་ནས་དེ་རྒྱན་ཆའི་ངོར་འགྱུར་ར་ཀྱང་དེ་ནས་ཕྲེང་ང་རྒྱན་ཆའི་ངོར་འགྱུར་ན་བཏགས་ཆོག་པ་མེད་ཀྱང་སོང་བ་ལས། དེ་ནས་དག་ས་ང་ཡང་དགེ་ཚུལ་དགེ་སློང་ཚང་མས་ད་དེའི་ནང་ཁུལ་ལ་ཆོས་ཕྱོགས་ནང་ཁུལ་ལ་འདུག་ཡོད་དེ་ནོ་ཆང་དང་གླུ་གར་རྒྱན་དང་ཁ་དོག་སྤོས་ཉུལ་ཕྲེང་ཟེར་རེ་ད། ཕྲེང་བ་དེ་ནས་རྒྱན་ཆ་ཙོགས་ལ་དེ་ཙོགས་བཏགས་ཆ་དེ་ཙོགས་དེ་ནས། ད་ཅིག་བཏགས་མི་ཆོག་པ་ཡིན་ནོ་སོང་ནས་ཨིན་པ་སང་ང་རང་ཨི་ཙམ་ཅིག་ཅང་མི་ཤེས་པ་སོང་ནས། ད་འོ་དེ་ཡིན་ནོ་དེ་ན་ཡིན་དེ་ནས་གཙོ་བོ་ཅི་ད་ངས་དག་ས་ང་དང་ཕྲེང་བའོ་ངས་དེ་ཞུ་བ་ཙོགས་ལ་གཙོ་བོ་དེ་བོ་སྔགས་ཀྱི་ལུགས་ཀྱི་ངོས་ནས་ད་ཅིག་ཕྲེང་བའི་ད་དེ་རིམ་པ་འབྱུང་སྟངས་དང་ཕྲེང་བའི་གི་ད་དོན་དག་དང་ད་ཅི་ཡིན་ན་མེད་ན་གཙོ་བོ་ད་སྔགས་ཀྱི་ལུགས་ཀྱི་ངོས་ནས་འདུག་འབྱུང་བ་ཡིན་ཅིག་ཙོགས་ཤིག་ཚོར་རེ་ན་དེ་ནས་སྔགས་ཀྱི་ལུགས་ཀྱི་ངོས་ནས་འབྱུང་བ་ཡིན་པ་སང་། དེ་ནས་དམིགས་བསལ་གྱི་ཁོ་རང་གི་མཚོན་མཚོན་དང་། ད་དེ་ཚོ་ལ་དམིགས་བསལ་གྱི་ཡང་དགོས་པ་རྒྱུ་མཚན་ཆེན་མོ་ཡོད་དེ་ནོ་སོང་ནས་དེ་ཡང་ང་ཞུ་མ་ཞུ་ས་ད་ཅིག་ཕྲེང་བའི་སྐུད་པ་དེ་ནས་དགུ་མཚོན་པ་དང་དེ་ཙོགས་ད་ཕྲེང་ང་མཚན་ལྡན་ཅིག་དགོས་ད་ཏན་ཏན་ད་དེ་ཙོགས་ཤིག་ཡོད་ན་དེ་ནས་རང་གི་ད་ཅིག་ཅིག་མ་ཎི་འདོན་བྱ་དང་ཅིའི་ནང་རང་རང་ལ་ད་དེ་ཙོགས་མང་རིགས་ཡོད་དེ་བྱ་འདུག་སོང་ནས་དགེ་སྦྱོར་མང་རིགས་བསགས་བྱ་དང་། དེ་ནས་རང་རང་ལ་དེ་ནས་དེ་ཙོགས་བྱིན་རླབས་དེ་ཙོགས་མང་རེ་ཞུགས་ཐོབ་ད་བྱིན་རླབས་མང་རེ་ཞུགས་ཅེས་དང་དེ་ཙོགས་སི་ནོག་སོང་། དེ་ན་ཡིན་དེ་ནས་ད་དེ་རིང་གི་དེ་ནས་བརྙན་ཐུང་པོ་དེ་ནས་ཀ་ཡིན། དེ་ནས་ཡང་རྟིང་མ་ནས་དེ་ནས་ངས་ཡང་ཉེ་ཞ་མཉམ་པོ་མཇལ་ཡིན། དེ་ནས་མ་མཇལ་ཚུག་པ་ཚང་མ་སྐྱིད་པོ་སྤྲོ་པོ་དེ་ནས་དགའ་མོ་སྐྱིད་པོ་ཧ་ཧ་ཧི་ཧི་ཅི་ཟེར་ནང་ད་ཚང་མ་བདེ་མོ་བཅོས་སེ་བཞུགས་པའི་རེ་བ་ཡོད། དེ་ན་ཡིན་ཡ་ཇུ་ལེ།